गोटिए जंगलरू किछि दूररे गोटिए घरटीए थिला। सेई घरे गोटिए छेली आउ तार छोट छोट 7टी छुआ थिले। छेली ता पिला मानंकु बहुत भल पाए आउ पिलांकर भल भाबरे देखाशुना करे। सेता पिला मानंकर खाद्य पाई ताकु प्राय समय जंगलकु जिबाकु पड़े। सेथिपाई तार छोट छोट छुआ घरे एकाकी रहुथिले। जंगलरे बिलुआ रहुथिबा कथा से जानिथिला। आउ से एकथा भी जानिथिला जे ता छोट छोट पिलामानंको उपरे बिलुआ मानंकर नजर अछि। सेथिपाई से विपदरू केमिति उद्धार पाइबो ता पिलामानंको बुझौथिला। एमिति ही गोटे थर छेली खाद्य आनिबाकू जंगलकू जाउथिला। सेतिकी बेले सेता पिला मानंकू कहिला, पिला माने देखो मु बाहर को घास आनिबाकू जाउछि। तम माने समस्ते घरे रहिथिबो आउ कबाट भलकी देइथिबो आउ जिए भी कबाट बाडेले तम माने कबाट खुलिबनी। आमे बुझी गलु मा, हेले तमे आसिल बोली आमे केमिति जानिबो? तमे कबाट बाडुच बोली केमिति जानिबो? मु तुमको एमिति ही डाकिबी। कबाट खुल पिला माने मामा आसीगले भल भल खाइबा नहीं मामा आसीगले अन भल भल खाइबा नहीं मामा आसीगले। जेते बेले एमिति कहिकी डाकिबी सेते बेले तमे कबाट खुली देबो। बुझिलो पिला माने? हन मामा आमे माने जानी गलु। तापरे छेली बणकू चाली गला। हेले गोटिए बिलुआ छेली आउ पिला मानंकर सबु कथा सुनी नेइथिला। बा एबे मु सबु कथा जानी गली। जहा हो केते दिन परे कोन लिया छेली मांस टिके पाटी रे बाजिबो। एमिति कही बिलुआ छेली छुआ मानंको पाखकू गला। आउ कबाट बाडेइकी ता खराब सुररे गाइबाकू लागिला। कबाट खुल पिला माने मामा आसीगले भल भल खाइबा नहीं मामा आसीगले हन्न भल भल खाइबा नहीं मामा आसीगले। मामा आसीगले चालो कबाट खुलिबा। हेले एते शीघ्र मा आसीबे केमिति? मा तो एबे टिके हेबो जाइथिले। मते लागुची ए आम मा नुहंती। आम मा केते भल सुररे गीत बोलंती। हेले ये तो बेंग भरी रडी छाडुची। ये तो पूरा खराब सुर। चाली जा एठो तो आम मा नुह। बाहरे ठिया हेइथिबा बिलुआ आश्चर्य होई गला। आरे पिले मुहिम तो मामा बेसी खाई देइछि तो तमे मो सुर जानी पारुन। एथर कबाट खोल। ना तमे आम मा नुह। आम मांको सुर केते मीठा। हेले तमर तो बेंग भरिया। चाली जा एठो। बिलुआ बुझी गला कि पिला माने एते सहजरे हाथकू आसीबेनी। एबे से कोन करि पारिबो से विषय रे भाबिबाकू लागिला। एमाने तो जानी गले जानिबे निबा केमिति? मोर एते बे सुरासुर जे भी सुनिबो जानी जेबो। ताहाले एबे मु कोन करिबी? आरे एकथाटा तो आगरु मने पड़िलानी। एबे मुजाए महु पीकी आसीबी। बिलुआ भाबिला कि महु पीले छेली भरिता सुर हेइ जिवो। आउ बिलुआ बण भितरु महु पीकी पुणी थरे छेली छुआ मानंको पाखकू आसिला। आरे कोन तथिला से गीत ना? कबाट खुल पिला माने मामा आसीगले भल भल खाइबा नहीं एई गीत ना हो। कबाट खुल पिला माने मामा आसीगले भल भल खाइबा नहीं मामा आसीगले हन भल भल खाइबा नहीं मामा आसीगले। लागुची मा आसीगले। हम एसुर तो मामांको परी लागुची। रुह बाहरे मा अछि कि के? मते टिके चेक करिबाकू दियो। छेली छुआटी कबाट पाखकू गला। आउ कबाट तलकू अनेई देखिला से बिलुआ रो पाद ओ मुनिया नख देखा गला। से जाई कि समस्तंकू कहिला, ए आम मा नुहे तांको पाद तो देखिबाकू लाली। हेले आरो तो माटिया। ए आम मा नुह।
କେହି ବି କବାଟ ଖୋଲିବନି। ଛେଳି ଛୁଆ କବାଟ ପାଖକୁ ଗଲା ଆଉ କହିଲା, ତମେ ଆମ ମା ନୁହଁ, ତମ ଗୋଡ଼ ତ ମାଟିଆ, ହେଲେ ଆମ ମାର ଗୋଡ଼ ତ ଲାଲି। ତମେ ଚାଲିଯ ଏଠୁ, ତମେ ଆମ ମା ନୁହଁ। ଏବେ ବିଲୁଆ ହଇରାଣ ହେଇଗଲା। ଆରେ ଏଇ ପିଲାମାନେ ତ ବହୁତ ଚାଲାକ ହେଇ ପଡ଼ିଲେନି। କିନ୍ତୁ ବିଲୁଆର ଲୋଭ ଜମା ଛାଡ଼ିଲା ନାହିଁ। ସେ ଜଙ୍ଗଲରେ ଘୁରୁ ଘୁରୁ ଦେଖିଲା, କିଛି ଦୂରେ ଗୋଟିଏ ଘର ବାହାରେ ଲାଲି ରଙ୍ଗ ଡବା ପଡ଼ିଛି। ବିଲୁଆ ସେ ଲାଲି ଡବାରେ ପଶିଗଲା ଆଉ ବାହାରି ଦେଖିଲା ସେ ପୁରା ଲାଲି ହେଇଯାଇଛି। ସେ ଭାବୁଥାଏ, ଏବେ ଦେଖିବା କେମିତି ଛେଳି ଛୁଆ ମାନେ କବାଟ ଖୋଲିବେନି। ବିଲୁଆ ପୁଣି ଥରେ ଛେଳିର ଘରକୁ ଯାଇ କବାଟ ବାଡ଼େଇଲା। କବାଟ ଖୋଲ ପିଲାମାନେ, ମାମା ଆସିଗଲେ। ଭଲ ଭଲ ଖାଇବା ନେଇ ମାମା ଆସିଗଲେ। ଭଲ ଭଲ ଖାଇବା ନେଇ ମାମା ଆସିଗଲେ। ଏଥର ତ ନିଶ୍ଚିତ ମାମା ଆସିଛନ୍ତି। ଦେଖ କେତେ ସୁନ୍ଦର ସୁର, ଆଉ ଦେଖ ତାଙ୍କ ପାଦ ବି ଲାଲି। ଚାଲନା କବାଟ ଖୋଲିବା, ମତେ ବହୁତ ଜୋରରେ ଭୋକ ବି ଲାଗିଲାନି। ନାଇଁ ନାଇଁ କବାଟ ଖୋଲ ନାହିଁ, ସେ ଆମ ମା ନୁହନ୍ତି। କିନ୍ତୁ ଏବେ କୌଣସି ଛୁଆ କୋନି ଛୁଆର କଥା ମାନିଲେନି ଆଉ କବାଟକୁ ଖୋଲିଦେଲେ। ଆଉ ତାପରେ ବିଲୁଆ ପଶି ହସିବାକୁ ଲାଗିଲା। ଆରେ ଛୁଆ ମାନେ, ଶେଷରେ କବାଟ ଖୋଲିଦେଲ। ଏବେ ମୁଁ ତୁମର ଦେଖାଶୁଣା କରିବି ଆଉ ନୀତି ଗୋଟିଏ ଗୋଟିଏ ଖାଇବି। ବାଃ, ଏବେ ମଜା ଆସିଯିବ। ଛେଳି ଛୁଆ ମାନେ ପୁରାପୁରି ଡରିଗଲେ। ବିଲୁଆ ସବୁ ଛେଳି ଛୁଆକୁ ଗୋଟିଏ ଅଖା ବସ୍ତା ଭିତରେ ପୁରାଇ ଦେଲା ଆଉ ତାକୁ ପିଠିରେ ପକେଇ ଜଙ୍ଗଲକୁ ଚାଲିଲା। କିନ୍ତୁ ବିଲୁଆ ନଜରୁ ଚାଲାକି ଛେଳି ଛୁଆଟି ଲୁଚି ରହିଥିଲା, ସେଥିପାଇଁ ସେ ବଞ୍ଚିଗଲା। କିଛି ସମୟ ପରେ ମା ଛେଳି ଖାଇବା ନେଇ ପହଞ୍ଚିଲା ଆଉ ଦେଖିଲା ଘରର କବାଟ ମେଲା ଅଛି। ସେ ମା ଛେଳି ଡରିଗଲା ଆଉ ଘରର ସବୁ ଜିନିଷ ପତ୍ର ଏପଟେ ସେପଟେ ପଡ଼ିଛି ଆଉ ଡରି ଡରି କହିଲା, ଛୁଆ ମାନେ, ମୋର ପ୍ରିୟ ଛୁଆ ମାନେ, କୋଉଠି ଅଛ ତମ ମାନେ? ଦେଖ ଦେଖ ମୁଁ ତମ ପାଇଁ କଣ ଆଣିଛି। ମାର ସୁନ୍ଦର ସୁର ଶୁଣି ଛୋଟ ଛେଳି ଛୁଆଟି ବାହାରକୁ ଆସିଲା। ଦେଖ ଦେଖ ମୁଁ ତମ ପାଇଁ କଣ ଆଣିଛି। ଛୋଟ ଛେଳି ଛୁଆ କାନ୍ଦି କାନ୍ଦି ସବୁ କଥା କହିଲା। ମା ଛେଳି ରାଗରେ ଗର ଗର ହୋଇଗଲେ। ତାର ଏତେ ସାହସ ମୋ ଛୁଆ ମାନଙ୍କୁ ନେଇଛି, ଏବେ ମୁଁ ତାକୁ ପାନେ ଦଉଛି, ତୁ ଆମ ସହିତ। ଏପଟେ ବିଲୁଆ ଅଖା ବୁରା ଧରିକି ଚାଲିଛି ଆଉ ବିଲୁଆ ଥକି ପଡ଼ିଲା। ମୁଁ ତ ତାଙ୍କ ପାଖରେ ଅଛି, ଆଜି ମୁଁ ଏମାନଙ୍କୁ ବହୁତ ମଜାରେ ଖାଇବି। ଆରେ ମୁଁ ଟିକେ ସମୟ ଆରାମ କରିବି, ଏମିତିରେ ବି ଛୁଆ ମାନେ ଯିବେ କୁଆଡେ। ବିଲୁଆ ଅଖା ବସ୍ତାକୁ ତଳେ ଥୋଇ ଦେଇ ଗଛ ମୂଳରେ ଶୋଇ ପଡ଼ିଲା। ମା ଛେଳି ତା ପିଲାମାନଙ୍କୁ ଖୋଜି ଖୋଜି ଆସି ବିଲୁଆ ପାଖରେ ପହଞ୍ଚିଲା ଆଉ ଦେଖିଲା ବିଲୁଆ ବହୁତ ଆରାମରେ ଶୋଇଛି ଆଉ ତା ପାଖରେ ଥିବା ଅଖାରେ ତା ପିଲାମାନେ ହଲୁଥିଲେ। ସେ ତା ଛୁଆ ମାନଙ୍କୁ ବଞ୍ଚିଥିବାରେ ଦେଖି ମା ଛେଳି ବହୁତ ଖୁସି ହେଇଗଲା। ସେ ଲୁଚି ଲୁଚିକି ଅଖା ପାଖକୁ ଗଲା ଆଉ ତାକୁ ଖୋଲିଦେଲା। ସବୁ ଛୁଆ ମାନେ ଅଖାରୁ ବାହାରି ଗଲେ। ଛୁଆ ମାନେ ନିଜ ମାକୁ ଦେଖି ବହୁତ ଖୁସି ହୋଇଗଲେ। ତାପରେ ସବୁ ପିଲା ମାନେ ମସି ଅଖା ବସ୍ତାରେ ବଡ଼ ବଡ଼ ପଥର ପୁରାଇ ଦେଲେ ଆଉ ମା ଛେଳି ସେ ଅଖା ବସ୍ତାକୁ ରସିରେ ବାନ୍ଧି ଦେଲା। ଆଉ ତାପରେ ମା ଛେଳି ଆଉ ତା ପିଲାମାନେ ଆଗକୁ ଯାଇ ଝାଡ଼ି ଭିତରେ ଲୁଚିକି ରହି ଦେଖିଲେ। କିଛି ସମୟ ପରେ ବିଲୁଆର ନିଦ ଭାଙ୍ଗିଲା। ଆରେ ବହୁତ ଡେରି ହେଇଗଲାନି, ଏବେ ମୁଁ ଯାଏ ଘରକୁ ଯିବି ଆଉ ଛୋଟ ଛୋଟ ଛୁଆ ମାନଙ୍କୁ ଖାଇବି। ବିଲୁଆ ସେ ଅଖାକୁ ନେଇ ଯିବାକୁ ଲାଗିଲା। ଆରେ କେତେ ଓଜନ ଲାଗୁଛି ଏ ଅଖା, ବହୁତ ସାରା ଛୁଆକୁ ଖାଇବାକୁ ମିଳିବ। ମୁଁ ତ ପେଟ ପୁରେଇକି ଖାଇବି। କିଛି ସମୟ ପରେ ବିଲୁଆ ଆକୁଳ ବିକଳ ହୋଇପଡ଼ିଲା ଆଉ ଅଖା ବସ୍ତାରେ ଥିବା ପଥର ତା ଜୀବନ ନେଇଗଲା।